ܫܠܡܐ ܠܘܟܘܢ، ܫܡܝ ܝܠܗ ܐܕܬ، ܐܕܝܘܡ ܒܬ ܡܩܪܝܢܘܟܘܢ ܕܪܫܐ ܐܚܪܝܐ ܡܢ ܟܬܒܐ ܕفيزياء، ܣܕܪܐ ܕ11، ܗܘ ܕܝܠܗ ܣܗܡܐ ܕ8.3، ܗܘ ܕܝܠܗ ܣܗܡܐ ܐܚܪܝܐ ܡܢ ܦܣܘܩܐ 8، ܣܗܡܐ ܕ8.3 ܝܠܗ ܟܢܘܫܝܬ̈ܐ ܕܡܪܟܒܐ ܡܢ ܥܘܙܝ̈ܐ. ܣܗܡܐ 8.3. ܫܡܐ ܕܣܗܡܐ ܝܠܗ ܟܢܘܫܝܬ̈ܐ ܕܡܪܟܒܐ ܡܢ ܥܘܙܝ̈ܐ. ܟܢܘܫܝܬ̈ܐ ܕܡܪܟܒܐ ܡܢ ܥܘܙܝ̈ܐ. ܗܠܒܬ ܓܘ ܕܐܘܐ ܣܗܡܐ ܒܬ ܫܩܠܚ ܐܢ ܗܘܐ ܠܢ ܚܘܕܪܐ ܟܗܪܒܝܐ ܓܘܗ ܕܝܬ ܗܘܐ ܥܘܙܝ̈ܐ ܐܣܝܪ̈ܐ ܥܠ ܢܩܝܦܘܬܐ ܘܥܠ ܣܒܘܬܐ، ܝܥܢܝ ܕܗܘܝ ܟܦܝܫܐ ܬܪܘܝ، ܥܠ ܢܩܝܦܘܬܐ ܘܥܠ ܣܒܘܬܐ. ܕܐܟܝ ܡܚܫܒܢܚ ܐܢܝ ܥܘܙܝ̈ܐ، ܕܐܟܝ ܡܚܫܒܢܚ ܠܦܐ ܟܗܪܒܝܐ ܓܘ ܕܐܢܝ ܥܘܙܝ̈ܐ. ܗܠܒܬ ܢܝܫܐ ܕܐܘܐ ܣܗܡܐ ܝܠܗ ܥܘܙܝܐ ܠܩܒܠܝܐ، ܚܫܒܢܚ ܥܘܙܝܐ ܠܩܒܠܝܐ ܕܐܘܐ ܚܘܕܪܐ ܕܝܠܗ ܐܬܝܐ، ܕܐܝܬ ܓܘ ܕܝܗ ܥܘܙܝܐ ܐܣܝܪܐ ܥܠ ܢܩܝܦܘܬܐ ܘܥܠ ܣܒܘܬܐ. ܘܕܐܟܝ ܡܚܫܒܢܚ ܥܘܫܢܐ ܕܠܦܐ، ܘܐܦ ܦܘܪܫܢܐ ܕܥܡܠܐ ܕܐܟܝ ܡܚܫܒܢܚ. ܐܝܬܢܝ ܗܠܒܬ ܪܒܐ ܡܢ ܡܢܕܝܢ̈ܐ ܕܓܘ ܒܝܬܐ، ܝܢ ܩܘܝܫܬ̈ܐ ܕܓܘ ܒܝܬܐ، ܡܢܕܝܢ̈ܐ ܕܓܘ ܒܝܬܐ ܕܦܠܚܝ، ܝܢ ܬܘܩܢ̈ܐ ܕܦܠܚܝ ܠܒܪܩܐ، ܗܘܝ ܐܣܝܪ̈ܐ ܒܐܘܪܚܐ ܕܢܩܝܦܘܬܐ ܘܣܒܘܬܐ ܡܚܕܕܐ. ܝܥܢܝ ܒܐܘܪܚܐ ܡܪܟܒܬܐ، ܡܨܚ ܐܡܪܚ مركبة ܕܗܘܝܐ ܢܩܝܦܘܬܐ ܘܣܒܘܬܐ ܕܗܘܝ ܐܣܝܪ̈ܐ ܡܚܕܕܐ. ܩܐ ܒܘܬ ܗܕܟܐ ܐܢܢܩܝܬܐ ܝܠܗ ܕܝܠܦܚ ܕܐܟܝ ܡܨܚ ܫܪܚ ܐܝܐ ܐܝܟܢܝܘܬܐ، ܐܝܐ حالة ܕܗܘܝ ܗܕܟܐ ܥܠ ܢܩܝܦܘܬܐ، ܥܠ ܣܒܘܬܐ ܕܗܘܝ ܐܣܝܪ̈ܐ ܒܚܕܕܐ. ܕܐܬܚ ܠܚܕ ܛܘܦܣܐ ܘܚܕܟܡܐ ܫܘܐܠ̈ܐ ܚܪܝܫܐ، ܕܐܟܝ ܡܨܚ ܫܪܚ ܥܘܙܝܐ ܕܗܘܝ ܐܣܝܪܐ ܥܠ ܢܩܝܦܘܬܐ ܘܥܠ ܣܒܘܬܐ ܡܚܕܕܐ. ܛܘܦܣܐ 8 ܓܡܠ، ܝܠܗ ܦܬܐ 263. ܛܘܦܣܐ 8 ܓܡܠ. 8 ܓܡܠ. ܗܠܒܬ ܝܠܗ ܦܬܐ 263. ܕܐܟܝ ܡܨܚ ܦܠܛܢ ܥܘܙܝܐ ܠܩܘܠܝܐ ܕܐܝܐ ܚܘܕܪܐ؟ ܐܝܬ ܠܝ ܚܕ ܚܘܕܪܐ ܕܝܠܗ ܐܟܐ، ܪܫܡܝܢ ܠܘܟܘܢ ܐܝ ܚܘܕܪܐ. ܐܝ ܚܘܕܪܐ ܐܝܬܢ ܓܘܗ ܕܝܗ ܦܬܪܝ ܘܚܕܟܡܐ ܥܘܙܝܐ ܐܣܝܪܐ ܥܠ ܢܩܝܦܘܬܐ ܘܥܠ ܣܒܘܬܐ. ܐܝܬܠܢ ܐܝܐ ܚܘܕܪܐ، ܒܚܙܝܐ ܝܘܚ ܐܟܐ، ܐܝܬܢ ܬܡܐ ܦܬܪܝ، ܐܝܬܠܢ ܬܡܐ ܥܘܙܝܐ، ܐܝܬܢ ܚܕ ܥܘܙܝܐ ܐܚܪܢܐ ܐܟܐ، ܐܝܬܠܢ ܬܡܐ ܚܕ ܥܘܙܝܐ ܐܟܐ، ܚܕ ܥܘܙܝܐ ܐܚܪܢܐ، ܚܕ ܥܘܙܝܐ ܐܚܪܢܐ. ܚܙܝܐ ܝܬܘܢ ܐܣܝܪܐ ܝܠܗ ܥܠ ܣܒܘܬܐ ܐܢܐ ܥܘܙܝܐ، بعدين ܒܐܬܝܐ ܝܠܗ ܚܕ ܥܘܙܝܐ ܐܚܪܢܐ. ܗܕܟܐ. ܚܙܝܐ ܝܘܚ ܐܝܬܠܢ ܬܡܐ ܦܬܪܝ 9 ܒܘܠܛ ܝܠܗ، ܐܝܬܢ ܐܘ ܥܘܙܝܐ ܝܠܗ 1 ܐܘܡ، ܐܝܬܢ ܐܘ ܥܘܙܝܐ ܝܠܗ 2 ܐܘܡ، ܐܝܬܠܢ ܐܘ ܥܘܙܝܐ ܝܠܗ 4 ܐܘܡ، ܐܝܬܠܢ ܐܘ ܥܘܙܝܐ ܝܠܗ 3 ܐܘܡ، ܐܝܬܠܢ ܐܘ ܥܘܙܝܐ ܝܠܗ 6 ܐܘܡ. ܐܝܬܠܢ ܐܘ ܥܘܙܝܐ ܐܚܪܢܐ، ܐܦ ܗܘ ܐܘ ܥܘܙܝܐ ܐܚܪܢܐ ܐܚܪܝܐ، ܐܦ ܗܘ ܝܠܗ 6 ܐܘܡ. ܒܚܙܝܐ ܝܘܚ ܐܢܐ ܥܘܙܝܐ ܐܝܬܢ ܓܘܗ ܐܣܝܪܐ ܥܠ ܢܩܝܦܘܬܐ، ܘܐܝܬܢ ܓܘܗ ܐܣܝܪܐ ܥܠ ܣܒܘܬܐ. ܚܙܝܐ ܝܬܘܢ ܩܐ ܛܘܦܣܐ ܐܢܐ ܬܪܝ ܝܠܗ ܐܣܝܪܐ ܥܠ ܢܩܝܦܘܬܐ. ܐܠܐ ܐܢܐ ܡܢ ܕܐܘܐ ܝܠܗ ܐܣܝܪܐ ܥܠ ܣܒܘܬܐ. ܐܢܐ ܬܪܝ ܚܙܝܐ ܝܬܘܢ ܝܠܗ ܐܣܝܪܐ ܥܠ ܣܒܘܬܐ. ܐܝܐ ܝܠܗ، ܡܨܚ ܐܡܪܚ ܡܪܟܒܐ ܕܥܘܙܝܐ. ܝܥܢܝ ܬܪܘܝܗܝ ܐܘܪ̈ܚܬܐ ܝܠܗ ܐܣܝܪ̈ܐ. ܕܐܟܝ ܡܨܚ ܦܠܛܢ ܥܘܙܝܐ ܠܩܘܠܝܐ ܕܗܕܟܐ ܥܘܙܝܐ؟ ܐܟܐ ܕܐܬܚ ܩܕܡܝܐ ܡܘܕܝ ܥܒܕܝܬܘܢ؟ ܩܕܡܝܐ ܐܝܐ خضرة كهربائية ܕܝܬܘܢ ܠܗ ܒܫܦܫܬܐ. ܐܘܐ ܒܬܪܝ، ܐܝܡܢ ܚܫܒ ܐܘܐ ܒܬܪܝ ܦܝܫ ܫܩܝܠܐ، ܐܢܐ ܥܘܙܝ̈ܐ ܦܝܫܝ ܦܫܝܛܐ ܗܕܟܐ. ܐܢܐ ܥܘܙܝ̈ܐ ܦܝܫܝ ܦܫܝܛܐ ܗܕܟܐ. ܝܥܢܝ ܡܨܚ ܕܐܡܪܚ ܐܝܐ خضرة كهربائية ܦܝܫܐ ܒܕܗܝ ܐܘܪܚܐ. ܚܫܒܚ ܐܘܐ ܒܬܪܝ ܠܝܬܢ، ܕܗܘܐ ܠܗ ܐܘܐ ܥܘܙܝܐ، 1 أوم ܗܕܟܐ، ܦܝܫܝ ܦܫܝܛܐ، ܦܫܛܝܬܘܢ ܠܗ ܗܕܟܐ، ܐܘ ܕܐܡܪܚ 1 أوم. ܘܒܬܪ ܕܝܗ ܕܐܬܝ ܐܢܐ، ܐܘܐ ܕܐܡܪܚ 2 أوم، ܐܘܐ ܕܐܡܪܚ 6 أوم، ܐܘܐ ܕܐܡܪܚ ܡܪܘܢ 4 أوم، ܘܕܐܬܝ ܐܢܐ ܥܘܙܝ̈ܐ ܐܚܪ̈ܢܐ، ܚܕ ܡܢܗ ܡܪܢ ܝܠܗ 6 أوم، ܐܚܪܢܐ ܡܪܢ ܝܠܗ 3 أوم. ܗܕܟܐ ܚܙܝܬܘܢ ܦܝܫܐ ܝܠܗ ܦܫܝܛܐ. ܗܕܟܐ ܚܫܒܚ ܐܝܐ ܠܝܬܢ، ܕܗܘܝܐ ܒܘܫ ܦܫܝܛܐ. ܕܐܬܚ ܗܕܝܐ ܕܐܟܝ ܫܪܚ. ܐܢ ܚܪܚ ܒܐܝܐ، ܒܐܘܐ ܐܣܟܝܡܐ، ܚܙܝܘܢ ܐܢܐ ܬܪܝ ܝܠܗ ܐܣܝܪܐ ܥܠ ܢܩܝܦܘܬܐ. ܩܕܡܝܐ ܡܘܕܝ ܥܒܕܢ؟ ܩܕܡܝܐ ܐܢܐ ܬܪܝ ܕܝܠܗ ܐܣܝܪܐ ܥܠ ܢܩܝܦܘܬܐ، ܕܘܢ ܟܘܢܫܐ. ܕܘܙܝܬܘܢ ܠܗ ܟܘܢܫܐ. ܚܙܝܬܘܢ ܝܠܗ ܐܣܝܪܐ ܥܠ ܢܩܝܦܘܬܐ. ܐܢܐ ܕܘܙܚ ܟܘܢܫܐ. ܕܘܙܚ ܟܘܢܫܐ، ܕܐܡܪܚ 6 ܝܬܝܪ 3 ܦܝܫܐ 9. ܐܢܐ ܚܙܝܬܘܢ ܕܘܙܚ ܟܘܢܫܐ. ܕܐܡܪܚ R، 6 ܝܬܝܪ 3 ܦܝܫܐ 9. ܚܙܝܬܘܢ ܦܝܫܐ ܐܝܐ ܦܝܫܐ ܗܕܟܐ. ܝܥܢܝ ܒܘܫ، ܒܝܕܥܚ ܒܘܫ ܦܫܝܛܐ، خضرة كهربائية ܦܝܫܐ ܒܘܫ ܦܫܝܛܐ. ܣܒܒ ܥܠ ܢܩܝܦܘܬܐ، ܐܝܡܢ ܕܗܘܝܐ ܥܠ ܢܩܝܦܘܬܐ، ܕܐܡܪܢ ܐܝܐ R ܝܬܝܪ ܕܐܝ R، 3 ܝܬܝܪ 6 ܦܝܫܐ 9. ܐܬܐ ܠܗ ܡܢ ܕܐܟܐ، ܡܢ 3 ܝܬܝܪ 6. 3 أوم ܝܬܝܪ 6 أوم ܦܝܫܐ 9 أوم. ܕܐܬܚ ܗܕܟܐ ܡܢ ܕܐܝܐ، ܐܝܬܢ ܐܦ ܬܡܐ 1 أوم. ܚܙܝܬܘܢ ܦܝܫܐ 1 أوم، ܐܝ ܦܝܫܐ 2 أوم، ܐܝܐ 6 أوم، ܐܝܐ 4 أوم. ܐܝܐ خطوة ܕܬܪܝ. خطوة ܕܬܠܬܐ، ܕܐܬܚ ܚܙܝܬܘܢ ܐܦ ܐܢܐ ܝܠܗ ܥܠ ܢܩܝܦܘܬܐ. ܐܦ ܐܢܐ ܕܘܙܚ ܟܘܢܫܐ. ܙܘ. ܐܟܐ خضرة ܒܘܫ ܒܝܕܥܢ ܦܫܝܛܐ. ܐܝܐ 9 أوم. 9 أوم. ܐܝܐ ܚܙܝܬܘܢ ܐܢܐ ܬܪܝ ܕܘܕܢܐ ܟܘܢܫܐ. ܐܢܐ ܬܪܝ ܕܘܕܢܐ ܟܘܢܫܐ. ܦܝܫܐ. ܚܙܝܬܘܢ ܐܝܡܢ ܕܘܕܢܐ ܐܢܐ ܬܪܝ ܟܘܢܫܐ ܗܕܝܐ ܐܝܐ. ܡܫܪܝܢܐ ܬܡܐ. ܦܝܫܐ ܐܝܐ، ܦܝܫܐ 8 أوم. ܗܠܒܬ ܡܢ ܕܐܟܐ ܝܠܗ ܐܬܝܐ؟ ܡܢ ܟܘܢܫܐ ܕ6 أوم ܝܬܝܪ 2 أوم. ܦܝܫܐ 8 أوم. ܚܙܝܬܘܢ ܐܝܐ 4 أوم. ܐܝܐ ܨܠܝܐ ܕܐܟܝ ܕܝܠܗ 1 أوم. ܒܚܙܝܐ ܝܘܚ ܬܡܐ ܐܝܬܢ ܐܢܐ ܬܪܝ ܝܠܗ، ܡܘܕܝ ܝܠܗ؟ ܝܠܗ ܥܠ ܣܒܗܘܬܐ ܐܣܝܪ̈ܐ. ܐܢܐ ܬܪܝ، ܚܪܝܢ ܒܐܢܐ ܬܪܝ ܝܠܗ ܐܣܝܪ̈ܐ ܥܠ ܣܒܗܘܬܐ. ܐܟܐ ܡܦܠܛܝܢ R ܠܩܘܠܝܐ ܕܝܗܝ. R ܠܩܘܠܝܐ ܕܝܗܝ. ܐܟܐ ܡܦܠܛܝܢ R ܠܩܘܠܝܐ. ܙܘ ܐܢܐ ܟܠܗ ܥܒܝܕܐ ܠܢ ܟܘܢܫܐ. ܕܐܬܝܢ ܬܡܐ ܡܦܠܛܝܢ R ܠܩܘܠܝܐ ܕܝܗܝ. ܕܐܟܝ ܡܦܠܛܝܢ R ܠܩܘܠܝܐ ܕܝܗܝ؟ ܚܙܝܬܘܢ ܐܢܐ ܕܐܡܪܝܢ 1 ܥܠ R ܫܘܐ 1 ܥܠ 8 ܝܬܝܪ 1 ܥܠ 4. ܦܠܛܐ ܠܝ R ܠܩܘܠܝܐ. ܦܠܛܐ ܠܝ R ܠܩܘܠܝܐ. R ܠܩܘܠܝܐ ܕܝܗܝ ܡܨܚ ܦܠܛܚ، ܦܠܛܐ 1 ܥܠ R، ܦܠܛܐ 0.37. ܐܝܡܢ ܕܐܬܝܢ ܩܠܒܝܢ، ܕܐܡܪܝܢ R ܫܘܐ 1 ܥܠ 0.37، ܫܘܝܐ ܕܐܡܪܚ 2.7 أوم. ܕܐܬܝܢ ܡܟܡܠܝܢ ܚܘܕܪܐ ܐܟܐ ܚܙܝܬܘܢ، ܦܝܫܐ ܐܝܐ 9 أوم. ܐܝܐ ܦܝܫܐ 1، ܐܢܐ ܬܪܘܝܬܢܐ ܡܦܠܛܐ 2.7 أوم. ܘܡܢ ܐܕܝܐ ܕܐܟܐ ܓܗܐ ܐܚܪܬܐ 1 أوم. ܒܚܪܝܘܬܐ ܡܨܝܢ ܦܠܛܝܢ ܟܠܢܝܬܐ، ܐܢܐ ܬܠܬܘܬܢܐ ܕܘܕܢܐ ܟܘܢܫܐ. ܕܐܡܪܝܢ 9 R ܫܘܐ، 9 ܝܬܝܪ 2.7 ܝܬܝܪ 1. ܫܘܐ، ܦܠܛܐ ܠܝ R ܟܠܗ. ܦܠܛܐ ܠܝ R ܟܠܢܝܬܐ، ܝܥܢܝ R ܟܠܗ ܦܠܛܐ ܠܝ. ܗܕܟܐ ܡܨܝܢ ܦܠܛܢ R ܟܠܢܝܬܐ. ܒܕܐܝܐ ܐܘܪܚܐ ܡܨܝܢ ܦܠܛܢ R ܟܠܢܝܬܐ، ܦܠܛܐ ܠܝ 12.7 ohm. ܚܙܝܬܘܢ ܐܝܐ ܝܠܗ R، R ܪܩܘܒܠܝܬܐ ܕܟܠܗ ܚܘܕܪܐ. ܝܠܗ ܥܘܙܝܐ، ܕܐܡܪܚ R ܫܘܐ 12.7 ܝܠܗ ܥܘܙܝܐ ܪܩܘܒܠܝܐ ܕܟܠܗ ܚܘܕܪܐ. ܚܕܐ ܓܗܐ ܐܚܪܬܐ ܬܢܢ ܠܘܟܘܢ، ܐܝܬܢ ܐܝܐ ܚܘܕܪܐ ܟܗܪܒܝܬܐ، ܚܙܝܬܘܢ ܐܝܬܢ ܐܢܐ ܥܘܙܝ̈ܐ ܓܘ ܕܝܗ ܐܝܟ ܕܝܠܗ ܪܫܝܡܬܐ، ܚܙܝܬܘܢ ܐܢܐ ܥܘܙܝ̈ܐ ܐܝܬܢ ܚܕܟܡܐ ܐܣܝܪ̈ܐ ܥܠ ܣܝܒܘܬܐ، ܚܕܟܡܐ ܥܠ ܢܩܝܦܘܬܐ. ܩܕܡܝܐ ܡܨܚ ܕܥܒܕܚ ܦܫܛܚ ܐܝܐ ܚܘܕܪܐ، ܐܝܐ ܠܝܬܢ ܩܐ ܛܘܦܣܐ ܐܘܐ، ܕܐܡܪܚ ܠܝܬܢ، ܐܢܐ ܦܫܩܝܬܘܢ ܠܗ ܗܕܟܐ، ܚܙܝܬܘܢ ܐܢܐ ܕܐܬܝ ܠܗ ܗܘ ܓܒܐ، ܐܘ ܕܐܙܠ ܠܗ ܗܘ ܓܒܐ، ܦܝܫܝ ܗܕܟܐ. بعدين ܚܪܚ ܡܘܕܝ ܐܝܬܢ ܥܠ ܢܩܝܦܘܬܐ، ܡܘܕܝ ܐܝܬܢ ܥܠ ܣܝܒܘܬܐ. ܚܙܝܬܘܢ ܐܝܬܢ ܐܢܐ ܬܪܝ ܥܠ ܢܩܝܦܘܬܐ ܝܠܗ، ܐܝܬܢ ܐܢܐ ܬܪܝ ܥܠ ܢܩܝܦܘܬܐ ܝܠܗ. ܐܢܐ ܬܪܝ ܕܚܕܐ ܟܘܢܫܐ، ܚܙܝܬܘܢ 3 ܝܬܝܪ 6، 3 ܝܬܝܪ 6 ܦܝܫܐ 9 ohm. ܕܐܬܝܢ ܚܕܐ ܓܗܐ ܐܚܪܬܐ، 2 ܝܬܝܪ 6 ܦܝܫܐ 8 ohm، ܐܝܐ ܦܝܫܐ ܝܠܗ ܚܕ. ܐܝܐ ܦܝܫܐ ܝܠܗ ܗܘ ܓܒܐ. ܕܐܬܝܢ ܚܙܝܬܘܢ ܐܝܬܢ ܐܘܐ ܥܠ ܣܝܒܘܬܐ ܝܠܗ، ܥܠ ܣܝܒܘܬܐ ܦܠܛܝܢ ܠܗ 1 ܥܠ 1 ܥܠ 8 ܝܬܝܪ 1 ܥܠ 4، ܦܠܛܐ 0.37، ܐܝܡܢ ܩܣܡܝܬܘܢ ܠܗ 1 ܥܠ 8، 1 ܥܠ 4، ܦܠܓܝܬܘܢ ܠܗ، بعدين ܩܠܒܝܬܘܢ ܠܗ ܦܝܫܐ 2.7، ܚܙܝܬܘܢ ܐܝ ܦܠܛܐ 2.7. ܟܠܗ ܦܝܫܐ ܥܠ ܢܩܝܦܘܬܐ، ܥܠ ܢܩܝܦܘܬܐ 9 ܝܬܝܪ 2.7 ܝܬܝܪ 1، ܦܠܛܐ 12.7 ܝܠܗ ܥܘܙܝܐ ܟܠܢܝܐ ܐܘ R ܟܠܢܝܐ ܕܐܘܐ ܚܘܕܪܐ. ܐܢ ܩܐ ܛܘܦܣܐ طالب ܡܢܝ ܒܥܝܢ ܦܠܛܝܢ ܠܦܐ ܟܗܪܒܝܐ ܓܘ ܕܐܘܐ ܚܘܕܪܐ، ܟܡܐ ܝܠܗ ܠܦܐ ܟܗܪܒܝܐ ܕܝܠܗ ܟܠܢܝܐ ܕܝܠܗ ܥܒܪܐ ܓܘ ܕܐܘܐ ܚܘܕܪܐ، ܡܨܝܢ ܦܠܛܝܢ ܠܦܐ ܟܗܪܒܝܐ ܥܒܪܢܐ ܓܘ ܕܐܘܐ ܚܘܕܪܐ ܒܐܘܪܚܐ ܕܡܦܠܚܬܐ ܕܩܢܘܢܐ ܕܐܘܡ، ܐܝܬ 9 ܒܘܠܛ ܝܠܗ ܦܘܪܫܢܐ ܕܥܡܠܐ ܕܒܬܪܝ، ܘ R ܟܠܢܝܬܐ ܝܢ R ܪܩܘܒܠܝܬܐ ܦܠܛܐ 12.7. ܒܩܢܘܢܐ ܕܐܘܡ ܕܐܡܪܝܢ ܠܦܐ ܥܒܪ ܚܘܕܪܐ، ܥܒܪ ܓܘ ܚܘܕܪܐ. ܟܠ ܠܦܐ ܕܝܠܗ ܥܒܪܐ ܓܘ ܕܚܘܕܪܐ ܡܨܝܢ ܦܠܛܝܢ ܠܗ، ܕܐܟܝ ܡܨܝܢ ܦܠܛܝܢ ܠܗ ܠܦܐ ܕܝܠܗ ܥܒܪܐ ܓܘ ܕܚܘܕܪܐ؟ ܩܢܘܢܐ ܕܐܘܡ ܕܐܡܪܝܢ I ܫܘܐ delta V ܥܠ R. Delta V ܥܠ R، ܡܢ ܕܝ ܕܐܡܪܝܢ 9 ܦܠܓܝܢ ܠܗ ܠ12.7. ܦܠܛܐ ܠܝ ܠܦܐ، ܦܠܛܝ ܠܦܐ ܟܠܢܝܐ ܕܝܠܗ ܥܒܪܐ ܓܘ ܕܐܝܐ ܚܘܕܪܐ ܦܠܛ 0.7 أمبير. ܚܙܝܬܘܢ، ܡܨܝܢ ܒܐܝܐ ܐܘܪܚܐ ܦܠܛܝܢ ܠܗ ܠܦܐ ܕܝܠܗ ܥܒܪܐ ܓܘ ܕܐܝܐ ܚܘܕܪܐ ܟܗܪܒܝܬܐ. ܗܠܒܬ ܐܝܬܢ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ ܐܠ ܕܫܪܝܬܐ ܕܗܕܟܐ ܚܘܕܪ̈ܐ، ܚܕ ܛܘܦܣܐ ܐܢ ܗܘܐ ܠܢ ܚܕ ܚܘܕܪܐ ܐܚܪܬܐ، ܕܐܡܪܢ ܠܘܟܘܢ ܒܩܕܝܡܘܬܐ مثلا، ܕܐܟܝ ܡܨܝܢ ܫܪܝܢ ܠܗ ܐܝܐ ܚܘܕܪܐ ܐܚܪܬܐ. ܗܠܒܬ ܡܢ ܫܘܐܠܐ، ܝܥܢܝ ܐܝܐ ܚܘܕܪܐ ܐܚܪܬܐ، ܪܫܡܢ ܠܗ ܠܘܟܘܢ ܕܐܟܝ ܡܨܚ ܫܪܚ ܠܗ ܒܩܕܝܡܘܬܐ ܒܐܝܐ ܚܘܕܪܐ ܐܚܪܬܐ. ܦܠܛܚ ܥܘܙܝܐ ܪܩܘܒܠܝܐ ܕܐܝܐ ܚܘܕܪܐ ܐܚܪܬܐ. ܐܝܬܠܢ ܩܐ ܛܘܦܣܐ ܐܝܐ ܚܘܕܪܐ، ܓܘ ܦܐܬܐ ܕ264. ܐܝܬܠܢ ܐܝܐ ܚܘܕܪܐ، ܦܐܬܐ ܕ264، ܐܝܬܢ ܗܡܙܡܬܐ ܕ8 ܓܡܠ. ܗܡܙܡܬܐ ܕ8 ܓܡܠ. ܐܝܬܠܢ ܐܝܐ ܚܘܕܪܐ ܟܗܪܒܝܬܐ، ܗܠܒܬ، ܦܐܬܐ ܕ264 ܝܠܗ. ܦܐܬܐ ܕ264. ܐܝܐ ܚܘܕܪܐ ܟܗܪܒܝܬܐ ܕܝܠܗ ܒܚܙܝܐ ܝܘܚ ܬܡܐ، ܕܝܠܗ ܡܙܘܠܢ ܓܘ ܕܐܘܐ ܐܣܟܝܡܐ ܕܝܗ ܪܫܡܝܢ ܠܗ. ܐܝܬܢ ܬܡܐ ܒܬܪܝ ܝܠܗ. ܐܝܬܢ ܕܐܡܪܚ ܐܝܐ RA. بعدين ܒܐܬܝܐ ܝܠܗ RB، ܘܒܐܬܝܐ ܝܠܗ ܨܪܐ ܝܠܗ ܥܠ ܣܒܗܘܬܐ ܡܢܗ ܕܝܗ RC. ܐܝܐ ܒܚܙܝܐ ܝܘܚ ܐܝܐ ܚܕܐ ܚܘܕܪܐ ܝܠܗ، ܕܐܟܝ ܡܨܚ ܐܦ ܐܝܐ ܚܘܕܪܐ، ܕܐܟܝ ܡܨܚ ܫܪܚ. ܚܙܝܐ ܝܬܘܢ R، ܕܐܡܪܚ ܐܝܐ RC. ܩܕܡܝܐ ܚܙܝܐ ܝܬܘܢ ܐܝܬܢ ܬܡܐ ܐܢܐ ܬܪܝ ܥܠ ܣܒܗܘܬܐ ܝܠܗ ܐܣܝܪ̈ܐ. ܡܨܝܢ ܩܕܡܝܐ ܐܢܐ ܬܪܝ ܡܦܠܛܝܢ ܠܗ. ܡܨܝܢ ܩܕܡܝܐ ܐܢܐ ܬܪܝ ܡܦܠܛܝܢ ܠܗ. ܕܐܡܪܝܢ RBC ܐܘ ܕܐܡܪܝܬܘܢ RCB، ܒܟܝܦܘܟܘܢ ܕܐܡܪܚ RBC. RBC ܫܘܐ. RBC ܕܐܟܝ ܡܦܠܛܝܢ ܠܗ؟ ܕܐܡܪܝܢ ܗܠܒܬ ܡܕܡ ܥܠ ܣܒܗܘܬܐ ܝܠܗ ܩܠܝܒܐ ܕܝܗ ܫܩܠܚ. ܕܐܡܪܚ ܚܕ ܥܠ RBC ܫܘܐ ܚܕ ܥܠ RB ܝܬܝܪ ܚܕ ܥܠ RC. ܡܢܗ ܕܝܗ RBC ܦܠܛܐ. ܦܠܛܝ ܟܘܝܪܐ ܕRBC. ܗܕܟܐ ܦܝܫܐ ܚܘܕܪܐ ܟܗܪܒܝܬܐ. ܗܕܝܐ ܚܙܝܐ ܝܬܘܢ، ܗܠܒܬ ܡܨܝܢ ܒܘܫ ܡܦܫܛܝܢ ܠܗ ܐܝܐ ܚܘܕܪܐ ܟܗܪܒܝܬܐ، ܐܡܪܚ ܐܘܠܝܬܢ ܦܝܫܐ ܐܝܐ RA، ܗܕܟܐ ܗܘܝܐ RA، ܐܝܐ ܐܝܬܝ RB ܗܕܟܐ ܝܠܗ، ܐܝܬܝ RC ܗܕܟܐ ܝܠܗ. ܐܝܐ RA ܝܠܗ، ܐܝܐ RB، ܐܝܐ RC. ܒܬܪ ܕܗܝ ܚܙܝܐ ܝܬܘܢ ܐܢܐ ܬܪܝ ܦܝܫܐ ܝܠܗ ܚܕ، ܣܒܒ ܦܠܛܢ ܦܘܠܛܐ ܕܝܗ، ܝܢ R ܠܩܘܠܝܐ ܕܝܗ ܦܝܫܐ ܝܠܗ ܚܕ، ܦܝܫܐ ܝܠܗ ܠܝ RA. ܒܫܘܦܐ ܕRC ܘRB ܦܝܫܐ ܠܝ ܡܘܕܝ؟ ܐܡܪܚ RBC. ܚܙܝܐ ܝܬܘܢ ܦܝܫܐ ܝܠܗ ܢܩܝܦܘܬܐ. ܐܝܡܢ ܕܝܠܗ ܦܝܫܐ ܥܠ ܢܩܝܦܘܬܐ ܚܪܫܐ R ܠܩܘܠܝܐ ܫܘܐ RA ܝܬܝܪ RBC. R ܠܩܘܠܝܐ ܗܕܟܐ ܝܠܗ ܦܠܛܐ. ܚܪܫܐ RA ܝܬܝܪ RBC. ܚܙܝܐ ܝܬܘܢ ܗܕܟܐ ܡܨܚ ܫܪܚ. ܩܐ ܛܘܦܣܐ ܐܢ ܝܗܒܠܢ ܚܕܟܡܐ ܟܘܝܠܐ ܕܐܢܐ ܬܠܬܐ، RA ܘRB ܘRC. ܕܐܡܪܚ ܩܐ ܛܘܦܣܐ RA، ܐܝܟ ܕܝܠܗ ܡܚܙܘܪܐ ܠܢ ܓܘ ܫܘܐܠܐ، ܕܐܡܪܚ RA ܟܘܝܪܐ ܕܝܗ ܝܠܗ 25 ܐܘܡ ܝܠܗ، ܘRB ܝܠܗ 3 ܐܘܡ، RB ܝܠܗ 3 ܐܘܡ، ܘRC ܝܠܗ، ܐܝܟ ܕܝܠܗ ܒܝܗܒܠܢ ܓܘ ܫܘܐܠܐ، ܝܠܗ 40 ܐܘܡ. 40 ܐܘܡ. ܕܐܬܝ ܡܦܠܚܝܢ ܐܢܐ ܩܡ ܟܬܒܝܢ ܠܗ RBC ܕܐܡܪܝܢ، ܩܕܡܝܐ ܐܢܐ ܬܪܝ ܕܐܡܪܝܢ RBC، ܐܝܟ ܕܚܙܐ ܠܗ ܐܟܐ، ܕܐܡܪܝܢ ܚܕ ܥܠ RBC، ܩܡ ܡܦܠܛܝܢ RBC. ܝܥܢܝ ܥܘܙܝܐ ܬܪܘܝܬܢ ܡܚܕܕܐ. ܝܠܗ ܚܕ ܥܠ ܥܘܙܝܐ B، ܝܬܝܪ ܚܕ ܥܠ ܥܘܙܝܐ C. ܡܢܗ ܕܝܗ ܚܕ ܥܠ ܥܘܙܝܐ B ܝܠܗ 3، ܥܘܙܝܐ C ܝܠܗ ܚܕ ܥܠ 40. ܦܠܛܐ 0.36. 0.36، ܐܝܐ ܝܠܗ ܥܠ RBC. ܐܝܡܢ ܕܐܬܝܢ ܩܠܒܝܢ ܠܗ، RBC ܫܘܐ ܚܕ ܥܠ 0.36. ܦܠܛܐ ܠܝ RBC. RBC، ܝܥܢܝ ܥܘܙܝܐ ܬܪܘܝ ܡܚܕܕܐ، ܝܠܗ 2.8. ܝܠܗ 2.8 ܐܘܡ. ܐܝܐ R، ܝܥܢܝ ܥܘܙܝܐ ܬܪܘܝ ܡܚܕܕܐ. ܒܬܪ ܕܗܝ ܚܙܝܐ ܝܘܢ ܒܕܐܝܐ ܐܘܪܚܐ ܡܨܝܢ ܕܘܢ ܟܘܢܫܐ ܥܡ ܥܘܙܝܐ A، ܗܘ ܕܝܠܗ 25، ܕܐܡܪܝܢ R ܫܘܐ RA ܝܬܝܪ RBC. RA ܝܠܗ 25، ܝܬܝܪ 2.8. ܦܝܫܐ ܠܝ 27.8 ܐܘܡ. ܝܥܢܝ ܥܘܙܝܐ ܕܚܘܕܪܐ ܟܠܗ ܝܠܗ 27.8 ܐܘܡ. ܐܦܢ ܐܚܪܢܐ، ܫܘܐܠܐ ܐܚܪܢܐ ܡܨܚ ܫܪܚ ܗܕܟܐ. ܐܦܢ ܫܘܐܠܐ ܐܚܪܢܐ ܡܨܚ ܫܪܚ ܗܕܟܐ. ܐܢ ܗܘܐ ܠܢ ܚܕ ܚܘܕܪܐ ܐܚܪܬܐ، ܩܐ ܛܘܦܣܐ ܚܘܕܪܐ ܕܬܪܝ. ܡܨܬ ܬܡܢܝܐ ܓܡܠ ܝܠܗ ܒܝܗ ܚܘܕܪܐ ܕܬܪܝ. ܒܣ ܟܬܒܢ ܠܗ ܡܘܕܝ ܡܨܚ ܫܪܚ ܐܝܐ خضرة. ܐܢ ܗܘܐ ܠܢ ܗܕܟܐ، ܩܕ ܗܘܝܐ ܒܘܫ ܣܢܝܐ ܫܪܝܬܐ ܕܗܕܟܐ خضرة ܐܝܬܠܢ ܦܠܛܚ ܥܘܙܝܐ ܠܩܘܠܝܐ. ܐܝܬܠܢ ܐܦ ܐܝܐ خضرة ܐܚܪܬܐ، ܩܐ ܛܘܦܣܐ ܫܘܐܠܐ ܕܬܪܝ. ܐܝܬܠܢ ܐܝܐ خضرة ܐܚܪܬܐ، ܐܦ ܬܡܐ ܐܝܬܠܢ ܦܬܪܝ. ܒܚܙܝܐ ܝܘܚ ܐܘ ܦܬܪܝ ܝܠܗ. ܘܝܠܗ ܐܣܝܪܐ ܒܕܝܗ ܥܘܙܝܐ RA. ܘܚܘܬܐ ܕܝܗ ܥܘܙܝܐ RB. ܚܙܝܐ ܝܬܘܢ ܥܠ ܣܝܒܘܬܐ ܝܠܗ ܐܣܝܪܐ. بعدين ܒܐܬܝܐ ܝܠܗ ܥܘܙܝܐ RC. ܘܒܐܬܝܐ ܝܠܗ ܥܘܙܝܐ ܐܚܪܢܐ RD. ܘܒܐܬܝܐ ܝܠܗ ܥܘܙܝܐ ܣܝܒܗܝܐ ܡܢܗ ܕܝܗ ܐܣܝܪܐ، ܐܘ ܕܝܠܗ RE. ܐܝܐ خضرة. ܚܙܝܐ ܝܬܘܢ ܐܦ ܐܝܐ خضرة، ܕܐܟܝ ܡܨܚ ܫܪܚ ܐܦ ܐܝܐ خضرة. ܐܦ ܐܝܐ خضرة ܚܙܝܐ ܝܘܚ RA، RB، ܐܢܐ ܣܝܒܗܝܐ ܝܠܗ. ܚܙܝܐ ܝܬܘܢ؟ ܐܢܐ ܣܝܒܗܝܐ ܝܠܗ. ܐܢܐ ܣܝܒܗܝܐ ܝܠܗ، ܐܦ ܐܢܐ ܣܝܒܗܝܐ ܝܠܗ. ܚܙܝܐ ܝܬܘܢ ܐܝܬܢܝ RA ܘRB ܣܝܒܗܝܐ ܝܠܗ، RE ܘRD ܣܝܒܗܝܐ ܝܠܗ. ܐܢܐ ܡܨܝܢ ܕܐܡܪܢ ܕܐܟܝ ܦܝܫܐ. ܐܝܐ ܡܢ ܕܐܝܐ، ܕܐܡܪܢ RA، ܐܘ ܫܘܐܠܐ ܕܬܪܝ ܝܠܗ. ܕܐܡܪܢ ܚܕ ܥܠ RAB ܫܘܐ ܚܕ ܥܠ RA ܝܬܝܪ ܚܕ ܥܠ RB. ܡܢ ܕܝܗ RAB ܦܠܛܐ. ܦܠܛܝܬܘܢ RAB. ܗܕܟܐ ܦܝܫܐ، ܚܙܝܐ ܝܬܘܢ؟ ܦܝܫܐ، ܐܝ ܦܝܫܐ RAB. ܗܕܟܐ. ܬܡܐ ܐܝܬܢܝ RC. ܐܦ ܐܟܐ RD ܘRE، ܐܦ ܐܢܝ ܣܝܒܗܝܐ ܝܠܗ. ܐܦ ܐܢܝ ܡܨܚ ܫܪܚ ܒܕܐܝܐ ܐܘܪܚܐ ܕܐܡܪܚ RDE. RDE ܫܘܐ، ܝܥܢܝ ܚܕ ܥܠ RDE، ܚܕ ܥܠ RD ܝܬܝܪ ܚܕ ܥܠ RE. ܡܢ ܕܝܗ ܦܠܛܐ ܠܝ ܩܠܒܝܬܘܢ ܠܗ ܦܪܛ RDE ܫܘܐ ܗܕܟܐ. ܦܠܛܐ ܠܝ ܟܘܝܠܐ ܕܝܗ. ܐܢ ܠܐ ܝܠܗ ܡܒܝܘܢܐ، ܟܬܒܝܢ ܐܟܐ ܒܘܫ ܩܘܪܒܐ ܩܕ ܡܒܝܢܝ ܓܘ ܫܫܬܐ. ܕܐܡܪܚ RAB. ܦܠܛܚ RAB. ܕܐܡܪܚ ܚܕ ܥܠ RAB. ܐܬܝܬܐ ܝܠܗ ܚܕ ܥܠ RA ܝܬܝܪ ܚܕ ܥܠ RB. ܗܕܟܐ ܦܝܫܐ. ܐܝ ܦܝܫܐ ܥܠ RAB ܦܠܛܐ. ܐܦ RDE، ܐܦ ܐܝ ܕܐܡܪܢ RDE ܕܐܟܝ ܦܠܛܝܢ ܠܗ. ܕܐܡܪܢ ܚܕ ܥܠ RDE ܫܘܐ ܚܕ ܥܠ RD ܝܬܝܪ ܚܕ ܥܠ RE. ܦܠܛܐ ܠܝ RDE. ܐܝܐ ܚܙܝܐ ܝܬܘܢ. ܦܠܛܐ ܬܡܐ. ܕܐܡܪܚ ܐܢ ܒܫܘܦܐ ܕܐܢܐ ܬܪܝ ܦܝܫܐ ܝܠܗ RDE. ܝܥܢܝ ܒܫܘܦܐ ܕܐܢܐ ܒܐܬܝܐ ܝܠܗ ܠܝ ܐܝܐ. ܒܫܘܦܐ ܕܐܢܐ ܒܐܬܝܐ ܝܠܗ ܠܝ ܐܝܐ. ܒܐܬܝܐ ܝܠܗ ܐܝܐ. ܕܐܟܝ ܫܪܝ ܠܗ؟ ܒܕܐܝܐ ܐܘܪܚܐ. ܣܒܒ ܚܙܝܐ ܝܬܘܢ ܥܠ ܣܝܒܗܘܬܐ ܝܠܗ. بعدين ܦܝܫܐ ܝܠܗ ܬܠܬܐ ܥܠ ܢܩܝܦܘܬܐ. ܐܝܡܢ ܦܝܫܐ ܥܠ ܢܩܝܦܘܬܐ؟ ܕܐܡܪܚ R ܫܘܐ ܚܕ ܪܫܐ RAB ܝܬܝܪ RC ܝܬܝܪ RDE. ܗܕܟܐ ܡܨܚ ܫܪܚ ܗܕܟܐ ܐܢܐ ܫܘܐܠܐ ܕܗܘܝ ܥܠ ܕܐܘܐ ܐܣܟܝܡܐ، ܕܗܘܝ ܚܘܝܬܐ ܥܠ ܢܩܝܦܘܬܐ ܘܥܠ ܣܝܒܗܘܬܐ. ܐܝܡܢ ܕܐܬܝ ܬܡܦܠܬܐ ܕܟܠ ܡܢ ܠܦܐ ܟܗܪܒܝܐ ܘܦܘܪܫܢܐ ܕܥܡܠܐ. ܠܦܐ ܟܗܪܒܝܐ ܡܨܝܢ ܦܠܛܝܢ ܠܗ، ܐܢ ܗܘܐ ܠܝ ܥܘܙܝܐ ܟܠܢܝܐ ܒܩܢܘܢܐ ܕܐܘܡ، ܬܗܘܐ ܠܝ ܦܘܪܫܢܐ ܕܥܡܠܐ ܕܒܬܪܝ، ܬܗܘܐ ܠܝ ܥܘܙܝܐ ܟܠܢܝܐ ܒܩܢܘܢܐ ܕܐܘܡ، ܡܨܝܢ ܕܐܡܪܝܢ ܠܦܐ ܟܗܪܒܝܐ ܫܘܐ ܦܘܪܫܢܐ ܕܥܡܠܐ ܥܠ R ܟܠܢܝܬܐ ܐܝܐ، R ܠܩܘܠܝܬܐ، ܦܠܛܝ ܠܦܐ ܟܗܪܒܝܐ. ܐܦ ܬܡܐ ܡܨܝܢ ܦܠܛܝܢ ܠܦܐ ܟܗܪܒܝܐ ܕܐܘܐ ܚܘܕܪܐ ܟܠܗ، R ܠܩܘܠܝܬܐ، ܐܦ ܐܝ ܕܐܡܪܝܢ ܠܦܐ ܟܗܪܒܝܐ ܚܕܐ ܓܗܐ ܐܚܪܬܐ، ܕܐܡܪܝܢ delta V ܥܠ R ܠܩܘܠܝܐ. R ܠܩܘܠܝܐ. ܒܐܝ ܐܘܪܚܐ ܡܨܝܢ ܦܠܛܝܢ ܠܦܐ ܟܗܪܒܝܐ ܕܐܝܐ ܚܘܕܪܐ. ܗܕܝܐ ܒܐܬܝܐ ܝܘܚ ܚܘܬܡܐ ܕܟܬܒܐ ܕܣܕܪܐ ܕ11، ܘܒܚܝܠܐ ܕܐܠܗܐ ܡܡܛܐ ܠܝ ܠܚܕ ܡܢܕܝ ܨܦܝܝ ܐܠܘܟܘܢ.